ܟܡܐ ܐܝܬ ܗܘܐ ܠܘܟ ܡܢ ܥܘܡܪܐ، ܡܢ ܫܢ̈ܐ، ܝܢ ܡܘܕܝ ܗܘܐ ܐܝܟܢܝܘܬܐ، ظروف، ܐܝܓܗ ܕܦܣܩ ܠܘܟ ܘܩܛܥ ܠܘܟ ܐܙܠܬ ܐܘܪܚܐ ܕܙܡܪܐ ܐܝܟ professional؟ ܟܐ ܙܡܪܢ ܗܘܐ، ܟܐ ܩܠܕܢ ܗܘܐ ܙܡܪ̈ܐ. ܦܐ ܚܕ ܡܢ ܕܐܢܝ ܙܡܪ̈ܐ ܕܟܐ ܡܚܒܢ ܗܘܐ ܠܗ ܝܗܘܐ ܡܢܚܐ ܒܝܒܐ. ܐܝܡܢ ܕܡܛܝܢܐ. ܐܢܝ ܙܡܪ̈ܬܐ ܒܘܫ ܫܦܝܪ̈ܐ ܗܡܫܐ ܠܐ ܝܢܐ ܦܝܫܐ ܙܡܝܪ̈ܐ. ܐܢܝ ܕܝܘܚ ܙܡܝܪ̈ܐ ܫܦܝܪ̈ܐ ܝܢܐ، ܐܝܢܐ ܟܐ ܚܫܒܢ ܐܢܝ ܒܘܫ ܫܦܝܪ̈ܐ ܗܠܐ ܠܐ ܝܘܚ ܙܡܝܪ̈ܐ. ܗܘ ܐܡܢܐ ܕكاسيت ܒܘܫ ܚܝܠܢܐ ܝܗܘܐ ܘܓܠܝܒܐ ܝܠܗ ܩܐ ܐܡܢܐ ܕܐܕܝܘܡ ܕYouTube ܘFace. ܐܝܢܐ ܚܒܪ̈ܢܐ ܘأفكار، ܪܢܝܐ، ܡܬܘܝܐ ܓܘ ܕܐܢܝ ܙܡܪ̈ܝܬܐ ܘܒܕܐܢܝ ܩܝܢܬ̈ܐ ܝܢ music ܫܦܝܪ ܕܦܠܛܐ. ܐܝܢܐ ܐܢ ܕܗܘܝܐ ܝܠܗ ܚܕ ܥܕܢܐ، ܐܢ ܗܘܝܐ ܝܠܗ ܪܒܐ ܨܦܝܝ، ܫܘܠܐ ܦܠܛܐ ܝܠܗ ܨܦܝܝ. ܐܢ ܠܐ ܝܠܗ ܗܘܝܐ ܪܒܐ ܨܦܝܝ، ܚܠܛܐ ܠܐ ܝܢܐ ܒܙܝܕܐ ܐܢ ܗܘܝ ܐܪܒܥܐ ܓܢܬ̈ܐ. ܐܢ ܟܬܒ̈ܐ ܕܙܡܪ̈ܝܬܐ ܘܙܡܪ̈ܐ ܕܝܢ ܓܘ ܙܡܪ̈ܝܬܐ ܐܡܪܝ ܗܘܘ ܓܘܢܐ، ܠܐ ܪܢܓܐ. ܓܪܓ ܥܒܕܚ ܠܕܐܘܐ ܡܢܕܝ بحوث، ܒܘܨܝܐ ܥܒܕܚ، ܩܕ ܡܘܕܝ ܝܠܗ ܓܘܢܐ ܕܙܡܪܐ ܐܫܘܪܝܐ. هل ܝܠܗ ܙܡܪܐ ܕܪܘܐ؟ هل ܝܠܗ ܙܡܪܐ ܫܘܩ ܟܠܗ ܝܕܥܝ ܐܬܝ ܘܬ ܚܘܒܝ، ܠܐ ܝܠܗ ܒܝܬܐ ܩܐ ܟܪܝܐ ܘܢ ܠܒܝ. ܠܐ ܠܝܬܢ ܫܘܩܐ ܩܐ ܐܪܚܐ ܚܕܬܐ.